ພໍ່ແມ່ພີ່ນ້ອງເດີ ມື້ນີ້ມາພົບກັບ ຂໍຕ້ອນຮັບເຂົ້າສູ່ຊ່ອງນ້ອງເກດສາວຜູ້ໄທເດີທຸກຄົນເດີ ເປັນສາວລາວສາວຜູ້ໄທ Channel ນະທຸກຄົນ. ມື້ນີ້ນ້ອງເກດກະຊິພາທຸກຄົນໄປເລາະເບິ່ງຮ້ານສັບພະສິນຄ້າເນາະ ຫຼືວ່າຮ້ານສະດວກຊື້ທີ່ຝັ່ງລາວນະທຸກຄົນເນາະ ກໍຄ້າຍໆກັບເຊເວັ່ນອີເລເວັ່ນຫັ້ນແຫຼະ ມັນມີແບບເຄື່ອງຂອງຕ່າງໆ ກໍມີອັນສະແກນເງິນນະເນາະທຸກຄົນ ຕິກໆໆໆນະ. ດຽວພາໄປເບິ່ງວ່າ ອັນມີທີ່ລະແນ່ທີ່ເພິ່ນຂາຍຢູ່ໃນຮ້ານ. ນີ້ທຸກຄົນ ຕອນນີ້ຫຼານນ້ອງເກດເພິ່ນກະໃຫ້ແອບໄປນຳເນາະ ກໍເລີຍໄດ້ອຸ້ມມານຳ. ດຽວຕອນນີ້ກໍຊິພາທຸກຄົນເຂົ້າໄປເບິ່ງຢູ່ທາງໃນເນາະ ຮ້ານສັບພະສິນຄ້າເນາະ ຮ້ານສະດວກຊື້ ຊື່ຮ້ານວ່າຄຳລີສະດວກຊື້ເດີ. ວ້າວ ອ່ະ ໂອ້ ສະບາຍດີທຸກຄົນ ສະບາຍດີ. ລູກນ້ຳສາວຜູ້ໄທເດີ ລູກນ້ຳສາວຜູ້ໄທ ອຸ້ມລູກຢູ່ເດີ ລູກໄຫ້. ໄປທຸກຄົນ ດຽວພາໄປເບິ່ງທາງໃນເນາະ ວ່າມີທີ່ເຫຼືອແນ່. ສິນຄ້າກໍຫຼາຍໆເດ້ທຸກຄົນ. ໄປ ຕອນນີ້ເດັກແຝດ ແລ້ວກະຫຼານຈີຍອນເນາະທຸກຄົນ ແລ້ວກະຫຼານແຝດ ກຳລັງຊິເຂົ້າໄປເບິ່ງຢູ່ທາງໃນວ່າມີທີ່ເຫຼືອແນ່. ແຕ່ວ່າເຂົ້າມານີ້ກໍມັນມີແນວຊື້ຢູ່ເດ້ທຸກຄົນ ເຄື່ອງໃຊ້ເຮົາເບິດເນາະ ຊິມາຊື້ອັນ ເປັນທີ່ເຫຼືອກໍອັນ ເປັນຢາສະຜົມ ເປັນຢາໂນດເນາະ. ໄປຄ່ະ ໄປເລີຍຄ່ະ. ເອົ້າ ສຸກເປັນຢູ່ບໍ່ຈີຍອນ? ມີຫຍັງອັນນີ້ນະ? ຂະໜົມບໍ່? ຄືກັນກັບຝັ່ງໄທຢູ່ບໍ່ທຸກຄົນ? ວ່າເພິ່ນຊິມີນ້ຳດື່ມ. ນີ້ກໍເບຍລາວ ອັນນີ້ເນາະ ອັນແລກໆກໍຊິເປັນນ້ຳທິບ ນ້ຳດື່ມ ນ້ຳດື່ມນ້ຳທິບ. ອັນນີ້ກໍແຊບເດ້ ແລ້ວກໍມີຕຣາ ຕຣາ ພີ່ເດີ ມີໂຮເຊີ ແລ້ວກໍມີຕຣາ ອັນນີ້ໜ້າຊິເປັນນ້ຳດື່ມລາວໂຕນີ້. ທຸກຄົນ ເກດຊິພາມາເບິ່ງເນາະ ແຕ່ລະໂຊນ ສິນຄ້າອີ່ຫຍັງແນ່ ຊູມເບິ່ງເຫັນບໍ່? ໝຶກກຸບພາສາໄທນີ້ຊິເປັນຂອງໄທເນາະຍາຍ. ອັນນີ້ຂອງຈີນ ອັນນີ້ແມ່ນບໍ່ ພາສາຈີນ? ຂອງຈີນ ສ່ວນຫຼາຍຂອງໄທຫຼາຍເນາະ. ແຕ່ວ່າຂອງໄທຫຼາຍ ຂອງໄທເລີຍ. ນີ້ກໍຂອງຈີນ ໄທ. ອັນນີ້ຂະໜົມເລຕະວັນ ບໍ່ແມ່ນເນາະ ທີ່ຕະວັນຢູ່ ອັນນີ້ກໍຂະໜົມໄທ ເລຂອງໄທ. ອັນນີ້ຂອງໄທຄືກັນ ໄທ. ບິກແບັກ ບໍ່ແມ່ນບິກ ເພິ່ນ ບິກແບັກ ບິກ ແບັກ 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 ບິກແບັກ. ວ້າວ ແລ້ວກໍມີມາມ່າ ຍົມຍຳ ນີ້ກໍຂອງໄທນະຄະ. ລາຄາໄດ້ເບິ່ງດູ ເລຖົງເທົ່າໃດ ເຂດອັນນີ້ 20 ບາດເນາະ. 4,000 ກີບ. ປົກກະຕິຄັນ 20 ບາດກໍປະມານ 10,000 ເນາະ. ບໍ່ ຖ້າເປັນເງິນອັນນັ້ນເດ້ ຖ້າເປັນເງິນ 20 ນະ ເຂົາຊິໄລ່ 10,000 10,000 ແຕ່ວ່າອັນນີ້ 14 ກໍປະມານສັກ 30 ບາດ ເອີຍ 25 ບາດ ປະມານນີ້ແຫຼະ 25 ຫຼືປະມານ 27 28 ຄ່ະ. ມັນກໍບໍ່ແນ່ນອນ ເພາະວ່າເງິນຂຶ້ນໆລົງໆນະທຸກຄົນ. ໄປ ດຽວເຮົາໄປເບິ່ງຕໍ່ ເຄື່ອງຂອງ ນີ້ມາເບິ່ງຝັ່ງນີ້ເນາະ ຂະໜົມຂອງໄທຄ່ະ. ອັນນີ້ເປັນຂະໜົມ ຂະໜົມເພິ່ນ ອັນນີ້ໄທບໍ່ ຫຼື ສາຫຼ່າຍ ແຕ່ບໍ່ມີພາສາໄທປານໃດ. ໄທ ມາຈາກໄທ ໄທບໍ່? ບໍ່ມີພາສາໄທໄດ້ເລີຍ ໜ້າຈະເປັນຂອງຈີນບໍ່? ອໍ ອັນນີ້ຂອງລາວ ມັນກໍມາຕິດເອົານີ້ນະ. ໄປຄ່ະ. ເອົາ ຢາກກິນບໍ່? ນີ້ນະທຸກຄົນ ລາຄານີ້ປະມານນີ້ເນາະ ມີແຕ່ກ່ອງພາສາໄທທັງນັ້ນເລີຍ. ໄມ່ໜ້າເຊື່ອທຸກຄົນ ຢູ່ປະເທດລາວ ແຕ່ວ່າຄືຢູ່ໃນໄທເນາະ ສິນຄ້າທຸກຢ່າງ ກະດິງກິງກອງແບບຂອງນ້ອຍເນາະ ເດັກນ້ອຍ ຂະໜົມແບບຈິ້ວໆ ຂອງໄທນະປະມານ 90 ເປີເຊັນເນາະ. 90 ເຖິງ 95 ເປີເຊັນເລີຍ ຂອງຫວານ ປັອກກີ້ ວ້າວ ຂະໜົມໄທ ອັນນີ້ຂະໜົມລາວເດ້ນີ້ ເຂົ້າໂກບໝາກ ນ້ຳໝາກໂມ. ນີ້ທຸກຄົນມາເບິ່ງໂຊນນົມ ນັບຕັ້ງແຕ່ໂຟໂມດ ອັນນີ້ມີຫຍັງ ອ່ານບໍ່ອອກ ໂຟ ໝີ ໂກໄລ ນົມໝີ ນົມໝີ ນົມດູໂກ ເປັນພາສາໄທເນາະ ແລ້ວກະໄຮຄິວ ອັນນີ້ເປັນໄຮຄິວ ມີແຕ່ພາສາໄທທັງໝົດທຸກຄົນ. ໂອ້ ແອນມັນ ບໍ່ນີ້ນະ? And mom. And mom. ມັນ Vitamilk ດີນາ. Mom and mom. And mom ບໍ່? ສະຫຼາມເນາະນີ້ນະ. ສາມ ຄິດວ່າສະຫຼາມ ທຸກຄົນອ່ານຜິດເນາະ. ໂອວັນຕິນຂອງໄທຄ່ະ. ໂອເມກ້າ ນົມງົວແດງ. ນົມງົວແດງກໍເປັນພາສາໄທນະຈ້າ. ສະຕໍເບີຣີ ນ້ຳນົມໂຄ. ນ້ຳແຕ່ວ່ານ້ອງນຸ້ຍມີແຕ່ຂອງໄທທັງໝົດເລີຍທຸກຄົນ. ສຸດຍອດ. Lactamin ອັນນີ້ເດ້ຊະ ອັນນີ້ເປັນພາສາຕ່າງປະເທດ ມັນມີຢູ່ໃນນີ້. ບີມອລ ພາສາໄທນະຄະ ແລັກໂຕຊອຍ. ອັນນີ້ກໍຂອງໄທ ແລັກໂຕຊອຍນະ ຫຼາຍຢ່າງ. ເຈເລຂອງໄທ ວ້າວ ຂອງໄທທຸກຄົນ. ນີ້ມາໂຊນຂອງໄທເນາະ ບັດນີ້ ເປັນຂອງສ້າງໄຊ. ວ້າວ ລິບສະຕິກທຸກຄົນ ມີພາສາໄທດ້ວຍນະຄະ. ແລ້ວກໍປະເພດແປ້ງເນາະທຸກຄົນເນາະ. ວ້າວ ນີ້ຈັກບາດກໍ ເຂົາກໍຖືກເລີຍ 25,000 ໄມ່ຮູ້. ອັນນີ້ກໍຂອງໄທ ເປັນອາຍລາຍເນີ ດອກເສັ້ນດຳນະຄຸນ. ນີ້ມາເບິ່ງແມ່ ຄັນບໍ່ເຊີ ມັນເປັນພາສາໄທເດ້ທຸກຄົນ. ເຫັນບໍ່ຈ້າ? ພາສາໄທ. ອຸ້ຍ ຄັກອີ່ຫຼີ ມັນນີ້ອອກມາແຕ່ໂຊນເລີຍກໍ. ລິບສະຕິກ ອໍ ແລ້ວກໍເປັນປະເພດຢາຍ້ອມຜົມເນາະ. ເບີລີນາ ພາສາໄທຄ່ະ. ເປັນຢາສີຟັນ ພາສາໄທ ເປັນຂອງໄທນະ. ຢາສີຟັນເທບໄທ ເທບໄທ. ໂອ້ ດອກບົວຄູ່ ໂອ້ ມີແຕ່ໄທທັງໝົດພີ່ນ້ອງ. ສິນຄ້າໄທໃຊ້ດີເນາະ. ອັນນີ້ກໍຍັງເປັນຂອງໄທ. ອັນນີ້ຄືອັນປາກປະກາດ ຂອງໄທນະ ຂອງໄທເບິດເລີຍ ຂອງໄທໃຊ້ດີທຸກຄົນ ເພິ່ນກໍນິຍົມໃຊ້ເນາະ. ແລ້ວທາງນີ້ບັດນີ້ ວ້າວ ສະບູທຸກຄົນ ໝໍຢັນຄື ໂດເທັກ ພາສາໄທ. ສະບູໄທ ໂຊເທັກ ແຄ ໂອ້ໂຫ ໄທທັງໝົດ ແບນເດດກໍມີທຸກຄົນ ມີຄົບແບບທຸກຢ່າງເລີຍ. ອັນນີ້ມາໂຊນປະເພດຢາສະຜົມເນາະ ຊັນຊິວ ກໍພາສາໄທຄືກັນ ເຄລຍ ແມ່ນບໍ່ ເຄລຍນະ ໂດບ ລາຢາສະຫູນະ 130,000 ເຫັນບໍ່? ສອງອັນ ສອງອັນ 130,000 ກໍຄື ຖ້າອັນດຽວເດ ສອງ 54 ອັນປະມານ 50 ສ່ຳກັນນະ 52 ອັນນັ້ນ 54 ມັນຕ່າງເທົ່າໄຫຼເນາະ ປະມານນີ້ນະທຸກຄົນ. ຂອງໄທທັງໝົດ ບໍ່ວ່າຊິເປັນແບບ ມັນເປັນກ່ອງ ຫຼືວ່າເປັນຊອງແບບນີ້ເລີຍ. ນີ້ ຂອງໄທນະ ເປັນກະຂອງໄທເດີ. ໂອ້ ລີຈອຍກໍມີ ຈົບ ອີ່ຫຍັງກໍດີບໍ່ໄດ້ທຸກຄົນ. ນີ້ ມາອັນນີ້ເປັນແປ້ງ ເປັນຢາ ເປັນຢາແບບນີ້ເລີຍ ຢາຟີຟອຟີຟີຫັ້ນນະ ຊາຣາ ປະເພດຢາທີ່ເພິ່ນໃຊ້ຫຍັງຕ່າງໆ ພາສາໄທເດີຈ້າ. ມີໝົດເລີຍທຸກຄົນ ຢູ່ນີ້ນະ. ດູຊິ ເພິ່ນເຮັດທັນສະໄໝແຮງແລ້ວນະ. ໄທ ຜົງເທາະກໍມີເບິ່ງ ນີ້ ຜົງໄທ 35,000 ຢູ່ປະເທດໄທ 35 ບາດ ນີ້ 35,000 ກີບນະຄະ ນີ້ ປະມານ 50 ກວ່າບາດເນາະ 55 ບາດບໍ? ເອີ 50 ກວ່າບາດ. ວີໂນ ໂອ້ຍ ຂະໜາດຢາ ບໍ່ວ່າຊິເປັນຕັ້ງແຕ່ເຄື່ອງໃຊ້ ບໍ່ວ່າການຢາກໍມີທຸກຄົນ ຢາດົມຢາພິລຶກກະເນາະ ເປັນຫຼາຍຢ່າງ ຄົນໃຊ້ຜູ້ຊາຍຜູ້ຍິງກະນຳເຂົ້າຈາກໄທ ແລ້ວກະໃຊ້ຂອງໄທ ເກືອບວ່າ 90 ກວ່າເປີເຊັນເລີຍແຫຼະທຸກຄົນ. ນີ້ຄືຂອງໄທໃຊ້ດີດີເນາະ. ປະ ເຮົາຊິເລືອກເອົາໂຕນີ້ເອີຍ ເພາະວ່າຢູ່ເພິ່ນກະເບິດແລ້ວເນາະ. ເອົາສີຂຽວກໍໄດ້ນະ. ຂ້ອຍຊິເອົາຊັນຊິວໄປ ຢາສະຜົມ ແລ້ວກະຢານວດເດ້ຊະ. ເອົາແຕ່ຢາສະກ່ອນກໍໄດ້. ຢານວດມີບໍ່? ຫຶ? ປະ ເອົາແຕ່ຢາສະກໍໄດ້ທຸກຄົນ. ປະ ດຽວເຮົາໄປຄິດເງິນກັນເນາະ. ຂອງໄທໃຊ້ດີ ຂ້ອຍເອງກໍຍັງມັກ ທຸກຄົນຖືກໃຈເນາະ. ດຽວມາຄິດເງິນກ່ອນ. 54 ປະມານ 54,000 ປະມານ 85 ບາດ. 54 ຈ່າຍໄປແລ້ວເນາະ 54,000. ເງິນບາດກໍຮັບແມ່ນບໍ່? ຄັນໄປຊື້ເຄື່ອງປົກກະຕິ ເຮົາ ເພາະວ່າເຮົາຂາດໄປກະຢາສະຜົມເນາະທຸກຄົນເນາະ ຄືລູກຄ້າເຮົາກະຊິມາຊື້ຢູ່ນີ້ແຫຼະ ມີແຕ່ສິນຄ້າໄທ ສິນຄ້າໄທໃຊ້ດີ ແລ້ວກະແບບມີຄຸນນະພາບເນາະທຸກຄົນເນາະ. ສ່ວນນີ້ເປັນໄທຢູ່ ມັນກະແລ່ນອີ່ຫຍັງນີ້ນະຍາຍ ກະແລ່ນໄອສະຄຣີມ ວ້າວ ສຸດຍອດເລີຍເນາະ ແຊບເນາະ ມີແຕ່ຂອງໄທໃຊ້ດີ ຄຸນນະພາບທຸກຄົນເນາະ. ນີ້ແຫຼະ ຢູ່ຮ້ານ ຢູ່ຝັ່ງລາວເຮົາກະຊິມີແຕ່ສິນຄ້າໄທສ່ວນຫຼາຍ. ໄປທຸກຄົນ ພິສູດແລ້ວເນາະວ່າສິນຄ້າໄທ 90 ກວ່າເປີເຊັນເລີຍ ຄືຂາຍຢູ່ໃນ ສປປ ລາວເຮົາເນາະທຸກຄົນເນາະ. ໃຊ້ດີຄັກ ໄປ ນ້ອງເກດກໍພິສູດແລ້ວເນາະວ່າໃຊ້ດີຄັກ ແລ້ວກະຄົນລາວສ່ວນຫຼາຍນິຍົມໃຊ້ຂອງໄທເນາະ. ໄປ ດຽວນ້ອງເກດກໍພິສູດແລ້ວຊື້ຂອງ ຈົບຄລິບແລ້ວທຸກຄົນ ຊິພາຫຼານໆກັບແລ້ວ ເພາະວ່າແອບແລ້ວເນາະ ແລ້ວກໍຊິພາຊື້ຂະໜົມເລັກໆນ້ອຍໆ. ໄປ ດຽວສຳລັບຄລິບນີ້ກໍຊິຂໍຈົບຄລິບພຽງເທົ່ານີ້ເນາະທຸກຄົນເນາະ ຫຼານແອບແລ້ວ. ສຳລັບມັກກໍຢ່າລືມຝາກກົດໄລກົດແຊໃຫ້ເດີ.